ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሓይሳም መተንስየትነ። ዮም 1 የናይር ሰነት 2021 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አክባር እግል እቅረብ እግልኩም። እት ሕዱድ ኤረትርያ ወሱዳን ደዋይሕ ጉልሳ ምን ኤረትርያ እንዴ ሀርበው ሱዳን ለአቱ ለዐለው ክልኦት ሻብ እብ ቅዋት ሐረስ ሕዱድ ኤረትርያ ክም ቀተለው ዔማታት እግል ክርን ሰእዮብ አከደው። እሎም ዲበ ሐልፈት እትኒን ዮም 28 ዲሰምበር ሰነት 2020 ጽቤሕ ምድር ለትቀተለው ኤረትርይን ሸባባት እተ ለትቀተለው እተ አካን ውዕላም ክም ዐለው ወሸዐብ ሀውየቶም እግል ኢለአክድ ወእግል ኢልርፍዖም እት ርሑ ክም ፈርሀ፣ አድሐ ዴሽ እንዴ መጽአ ለገናይዝ እስክ ዳክል ኤረትርያ ክም አተው እቡ፣ ኖሶም ለሸሀደው ስካን ለደዋይሕ እግል ክርን ሰእዮብ አከደው። እሎም ለትቀተለው መዋጥኒን ምን አያ ክም በገሰው ምንመ ኢተአመረ፣ እት ዕምር ዕሽሪናት ሰበት ቶም፣ ክመ ልሙድ፣ ምን ሳወ ለሀርበው እግል ልግብኦ ክም ቀድሮ ወቀደም እላመ፣ ምን ሳወ ለልሀርቦ ሜርሓይ ለአለቦም ወገበይ ለኢለአምሮ እንዴ በዱ፣ እብ ከረ ጉልሳ እስክ ከሰላ ለአቱ ክም ዐለው፣ ምን ስካን ጉልሳ ለትረከበት ሐብሬ ተአፍህም። እሊ ክእነ እት እንቱ፣ ሕክም ሸዕብየት እብ ምስምሰ ኮሮና ቫይረስ ካልእ ዶል፣ እግል ሸዐብ ኤረትርያ ምስለ ብዲር ፍሩድ እቱ ለዐለ መኔዕ ለገብአ ልግበእ መዋጥን እግል ልትሐረክ እተ ማኔዕ እቱ ለሀላ ወቅት፣ ሳልም ዐሊ ወለሰሐር ለልትበሀል ሻብ መዋጥን ምን ረሻይዳ፣ ምስል ወድ አቡሁ ጅነ ንኡሽ እተ ሳፍሮ እተ ለዐለው መኪነት እብ ቅንብለት ክም ቀትለዎም፣ ምን አህል ሀይአ አልወጠንያ አልኤሪትርያ ለመቃወመት ዲክታቶርያ ለትረከበት ሐብሬ አፍሀመት። አልሀይአ አልወጠንያ ክምሰል ለሐበረቱ፣ እሎም መዋጥኒን ምን ርሒብ እስክ ሆጀሊ ለትትበህል መንጠቀት እንዴ ገይሶ፣ እት ገበይ ለጸንሐዎም ቅዋት በሐር ኤረትርያ ቅንብለት እንዴ ለክፈው እቶም፣ ምስል መኪነቶም ክምሰል አንደደዎም ወእተ ዶሎም ክምሰል ሞተው ተአመረ። ምን አልሀይአ አልወጠንያ አልኤረትርያ ለመቃወመት ዲክታቶርያ እበ ትረከበት ሐብሬ፣ እትሊ ወቅት እሊ፣ እብ ምስምሰ ኮሮና ቫይረስ እት ከረ ወዲኢሎ፣ ሽዕብ፣ አፍዐበት፣ እምህሚሜ ወርሒብ ለህለው መዋጥኒን መካይኖም፣ ሕኩመት ጃምዐቱ ክም ህሌት ወመፋትሕ ሰልሞ ክም በህለው፣ ወእሎም አዜ ቅቱላም ለህለው መዋጥኒን፣ እሊ ቀራር እሊ ኬደው እንዴ ትበህለው፣ ኸጥወት እዕዳም ክም ነስአት እቶም እሙር ሀላ። ሓይሳም መተንስየትነ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ሰነት ሐዳስ ምን ኬን ሄሰት ወተህኒአት ለትሓልፈ ልእከት እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና፣ ምስል ገዲም ሙናድል ግርማይ ዘሚካኤል ሓድረት ሓለት ኤረትርያ ወኢትዮጵያ ለትከስስ ለገብአት መቃበለት ካልኣይ ክፋል። ሳልሳይ ወነደጎበ መውዱዕና፣ ሕፋዝ እት ሀውያትካ አው እንትሓር እት ሐንቴ ለትብል አርእስ ለአዳለ ፍንቱይ መውዱዕ እግል ልግበእ ቱ። መታብዐትኩም እት እንሴ እብ ዘዐት ሰእዮብ እግል ነአንብት። ሰነት ሐዳስ ምን ኬን ሄሰት ወተህንኢያት ለትሓልፈ ልእከት። እት ኩሉ አዕያድ ደያናት ልግበእ ወወጠን ክምሰልሁመ ናይ ብሕታ፣ ዐባይ ልግበእ ወነኣይሽ መናሰባት ዐፎ ወአብሬ ለልትበህል እቱ ቱ። ሰነት ሐዳስ ምን እሎም ለልትዘከሮ ዐበይ መናሰባት እግል ሸዕብ እዲና ተ። እግልሚ ምን መርሐለት ሐቴ ዲብ መርሐለት ካልአይት ለተዐዴ መናሰበት ምን ገብአት ቱ። ወድ ሚን አደም ምን እኪት እንዴ ወዐላ፣ ሰኔት እግል ልውዴ መናሰበቱ ይአትሐዘዩ ገብእ። ላኪን መናሰባት ሳድፍ ዲብ ሀላ ወፍንቲት ዐበይ መናሰባት አዕያድ ዲን ወወጠን፣ ክም ከረ ሰነት ሐዳስ ለመስል አዳም እት ነፍሱ እንዴ አቅበላ ወእለ እንዴ ራጅዐ፣ ምን እኪት እግል ልውዐል ወሰኔት እግል ልውዴ ሰበብ ገብእ እሉ። ሰበት እሊ ሕናመ ሸዐብ ኤረትርያ፣ ክም ኩሉ ምጅተመዓት እዲነ ሰነት ሐዳስ ሰኔት እግል ንውዴ ወንታኬ ጠቢዒ ቱ። እብሊ ህዬ፣ ሰዳይት ሕጉዛም፣ ዕደት ሐማይም ወብዕድ ኩሉ ሰኒ ልትበህል ነፍስከ እንዴ ጌመምከ፣ ሰኔት እግል ተአተላልያ ወእኪት እግል ትውዐል ምነ፣ እብ ደረጀት ወጠን ልግበእ ወአፍራድ ብዙሕ አሕዳስ ትርኤ ወትሰሜ። ሜርሐት ድወል ሰነት ሐዳስ ወብዕድ ዐበይ መናሰባት ሰጂኒን እንዴ ጠልቆ፣ ዐፎ እንዴ ልብሎ ክምሰልሁመ ለመርሑ ለህለው ሸዐብ እት ሐያቱ ከአፎ ልትረያሕ ለልብል ምን ሰኔት ለትበገሰ ፋላት ሰኒ እንዴ ለአሰምዖ ልትረአው። ሸዐብ ኤረትርያ ላኪን ምን እለ ንዕመት እላ እብ ሰበብ ሜርሓዩ ሕሩም ሀላ። እብሊ ህዬ እት ዐበይ መናሰባት ክም እለ ሐዳስ ሰነት ለእበ ነሀድግ ለህሌነ፣ ወ24 ማዮ አምዕል ሕርየት፣ ክም ሜርሓይ ድወል ብዕድ ሜርሓዩ እብ ኬር እንዴ በሽር ኢልትርኤኒ። ከም ህለው ዲብ ኤረትርያ ምን ዐያል ለደንግጾ። እግልመ ዒድ ሀለ ምን ገብእ ስጅን ሀላ፣ ወዒድ ሀለ ምን ገብእ ካሻት ወብዕድ ኩሉ አከይ አፍዓል። እግል መሰል፣ 24 ማዮ ሸዐብ ኤረትርያ ምን እስትዕማር አቶብያ ለፈግረ እታተ። ንዛም ሸዕብየት ላኪን፣ እብለ ሕርየት አምጸአነ እግልከ እንዴ ቤላ፣ ከበሮ ፈርሐት እንዴ ዘብጥ፣ እበ ካልእ እንክር ህዬ፣ እግል ከሸት ወዐዛብ ምዋጥኒን ወፍንቲት ሸባባት ክሱሳቱ። እብ ዐዛብ አዳም ለልትረያሕ፣ ፈርሐት ወዐፎ ብዕዳም ስካብ ለከላሁ፣ አግሩዝ ወደገልል ስጅን ምን ልትዐዘቦ፣ እብ ራሐት ለልሽዕር ሜርሓይ ጃእር፣ ለእግል ስኒን እት አግባብ ለሰጅነዮም ምዋጥኒን ሸማል እድንያ ልተምነው ህለው። ከሸዕብ ኤረትርያ ወጠኖም እንዴ መረተቶም እት ዐለዮ ለነብሮ፣ እዴ ጃእር እንዴ ዐሬት እቦም ዝንዛናት አምዕል ወላሊ ለኢፈርጎ፣ ወኔስአዮም ለኢተአመረ ምክረዮም ለትቀዌት፣ አግሩዝ ወደገልል ለኢልርሕም ዓመተን፣ እብ ዐዛብ መዋጥኒን ለልትረያሕ ሜርሓይ ጃእር ሰበት ብነ፣ ሰነት ሐዳስ ምን ኬን ሄሰት ወተህኒአት ለተሓልፈ ልእከት እተ እግል ንፈክር ብነ። ሓይሳም መተንስያትና፣ ሰነት ሐዳስ ምን ኬን ሄሰት ወተህንያት ለትሓልፈ ልእከት እት ሐንቴ ለትብል አርእስ ዱሊት ለዐለት ዘዐት ሰእዮታ ለአሰማ ጸንሐኩም ወዲብላ ታመት ህሌት። የወጀሎ ወጀሎባ። ናቡሴ፣ ናቡሴ። ናቡስ ትብላ ወግስቴ። ናቡሴ፣ ናቡሴ። ናቡስ ዐዳ ግልብቴ። ያ ወጀሎ ወጀሎባ። ናቡስ አምሮ ላደባ። ተንክር ግማይ ዐንሰባ። ያ ወጀሎ ወጀሎባ። ያ ወጀሎ ወጀሎባ። ናቡሴ። ወብቶ ምስናቱ ኬርዲ ባክያቶ ለወቅላ ዛራቱ ወብቶ ከሬናካ። ዋልደይቱ ተሐበነ ተወልወላ ፍንጌና፣ ዮም ታምዕል በርከቱ ልመንባ ድጌና፣ ፍረ ፋሪ ሊደዩ ለአተላለ ታርፌና፣ እለ ሕና ግድም ሕበር ሰኔና፣ ዶባና ሐበን ቅሩብ ወጋና። ድላለቱ ትነደቀት ክሊት ወዴት ረብዐቱ፣ ሸንን ሐላ አብረዳ ሐየት ቀበት ደብዐቱ፣ ሰብ ስርሕነ ወብሶት ምን ሰቴና ሕላቡ፣ በርከት ሲዴ ፍጉሩ ጥንዱ ወላ አርዐዳቡ፣ እለ ሕና ግድም ሕበር ሰኔና፣ ዶባና ሐበን ቅሩብ ወጋና። ተዓሸለት ዮመቴ ለወለት ሰንያም፣ ለሽፍርናት ናዳቃ ንዕመት ክሪት ምን አጅያም፣ እለ ሕሪት ምን ስናት ህተ ትሐይስ ዲብ አዳም፣ ትውለድና ወተዓበ ዳረት ተግምል ምን አግማም፣ እትዬ፣ እትዬ፣ እትዬና፣ ዮም ሕና ሕበር ሰኔና። እትዬ፣ እትዬ፣ እትዬና። ዮም ሕና ሕበር ሰኔና። ከላለያ መታሊት ሕተ ንግል አግምላ፣ ሰረ ንግል አስምዳ፣ ሰረ ንግል ዐሽላ፣ ሐበን ብዶሕ ወፋሻት እት ሐዋኒት ይውዕላ፣ መላይኮታት ለሕደረን ዶል ለዕላል ዋቅላ፣ እብ ኬራ፣ እብ ኬራ፣ ለብ ኬራ፣ እብ ኬራ ተሌት መቴላ። እብ ኬራ፣ እብ ኬራ፣ ለብ ኬራ። እብ ኬራ ተሌት መቴላ። ለውቀት ብዝሕት ወትምኔት ሰኔት ለልብ ፈትያ፣ ሸባብ ግድም ትጠልሄ ወትምዳሕ እግለ ውልያ፣ ወረቴ ወሆርያ ሸሊል ወሶምያ፣ በርጅ ባስዩፉ ብልጣታት ግንብያ፣ ሻንን ብሪ ወዴ ለተቃብል ትልህያ። ዶባ ዶባ፣ ዶባ ዶባ፣ ዶባ ዶባ፣ ቀሸን አሎባ። ዶባ ዶባ፣ ዶባ ዶባ፣ ዶባ ዶባ፣ ቀሸን አሎባ። ብሸራት፣ ብሸራት። እግል መርዓዊ ወመርዓት። ብሸራት፣ ብሸራት። እግል ዋዜን ሰብ ወራት። ብሸራት፣ ብሸራት። እግል ዕጋል ሰብ ጎማት። ብሸራት፣ ብሸራት። ፍጉር ኤራ ዲብ አፍያት። ሽንኬባይ ረፋ ረፋ። ድላለት ነጠቀት። አውኪራት ዐልለ ዮም ታመት ሀሌት ለለውቀት። መርዓዊ ሰኒ አንተ ካልከ ደረገ ሶይ ሼከ። መርዓዊ ውልማዳዮ በኬት ልግባል ዳዮ። ወብሕሬት ወይ በቶሉ። መርዓዊ ነወ ወጅዳ ወከሮ ደሀብ ወፍዳ። ልሰልማ የልሰልማ ስራይ ቤተ ጌሰት ምን ቤትማ። ውለዲ ውለዲ ሻነት ውለዲ ዐርቀይ ምለኪ። ውለዲ ውለዲ አብ ሐሊብ ውለዲ ሳለት በከረ። የወላሎ ባር ብላያ ሐቆ ጌሰት ዐደ ትትለያ። ያ ወላሎ ባር ብላያ ሐቆ ጌሰት ዐደ ትትለያ። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንስየትነ። ምስል ሙናድል ግርማይ ዘሚካኤል እንወድየ ለህሌነ መቃበለት ዮም፣ ዮመ ተአተላሌ ህሌት፣ ፈካልኣይ ክፋል እግል ንዋስል ቱ። መርሐበ ብከ ሙናድል ግርማይ። መርሐባ ብከ ኡስታዝ ዓድል። ላኪን አነ እት ሰልፍ ኩሉ፣ ኩሉ አዳም እግል ለአምሩ ላቡ፣ እለ መቃበለት እለ እብ ስሜቼ ነፍሼ እንዴ ወከልኮ ወድየ ከም ህሌኮ እግል አትአምር እፈቴ። ፈብታሊ ኩሉ ጽበጢታ ናዬቱ፣ ወእለ እግል ኢበለከ እፈቴ። ፈአና ለህሌኮ እቱ ሕዝብ፣ ያኒ ስሜቱ አው እግሉ እንዴ ወከልኮ እብለ ከም ይህሌኮ፣ ነዓም። እግል ኩሉ እምር እግል ትግበእ እፈቴ። ነዓም፣ ነዓም። ፍዕለን ሕናመ ምነ ብዳየት ሐልቀት ለሐዝከ ምን ገብእ፣ ግርማይ ዘሚካኤል፣ ሙናድል ግርማይ ዘሚካኤል እንዴ ቤልናቱ እንዲኮን፣ ግርማይ ዘሚካኤል ሕዝብ እንዴ ወከለ ወእሊ ክምሰልሁ ይዐለትኒ፣ ምሽክለት ኢኮን፣ እግል ንዋስል ቱ ለሐልቀትነ። ጠይብ፣ ዲበ ሐልፈ ለተሃገነ ዲቡ ዕደት ንቃጥ ቱ ለዐለ፣ ዲብ ምን ድምነሃ መዋቅፍ፣ ዲብ እለ ሐርብ እለ መዋቅፍ አሳሰን መዋቅፍ ሲያሲ ቱ ለለአትሐዜ ወለ መዋቅፍ ናይ ደሚር ቱ፣ ወመን ቱ ዲብ እለ ወቅት እሊ፣ ያኒ ዲብ እለ ፈትረት ናይ 30 ሰነት ምስል ምሽክለት ለገብአ እግልነ ዲብ ዳክል ኤሪትርያ፣ ወዳእመን እንተ ተርኪዝ ወዴ ዲበ ለዐልከ ዲበ ቤትነ፣ ለምሽክለት ዲብና ቱ ለህሌት ዲብ ቤትነ ጅዋ ቱ ለህሌት እንዲኮን፣ ምሽክለት ያኒ ይምክን ምን ወያኔ ለገብአት ኢኮኒ፣ ሕና ዳእመን ምን እስያስ ቱ ወ30 ሰነት እስያስ ቱ ለአትዕበነ ለዐለ፣ ወፈትረት እለ ጠዊለት ምስል ወያኔ ሐተ ክምሰል ይዐለ እግልነ፣ ወበርዱ ነተላሌ ህሌነ ዲብ እለ ክፋል እለ አዜ ዲበ ቀድየትነ ኖሱ እግል ንምጽአት እተ ቀድየትነ፣ እለ ቀድየትነ እለ መሰለን፣ እለ ሐርብ እለ ምንመ አስተብዴት ሙናድል ግርማይ፣ ለሸዐብ ዲብ ካርጅ ለሀላ፣ ያኒ ይምክን ዲብ ክል አካን ከፈለ፣ ወከማን ዲብ ዕደት አካናት ከፈለ፣ ሰሩ ገሌ መዋቅፍ ሲያስየ ለቡ ምስል መዋቅፍ ሲያስየ በደ ምስል ወያኔ ከብል ሰብብ እለ መዋቅፍ ሲያስየ ምስል ዲበ ሐርብ ተእይድ ናዩ ብልዋዴሕ ወብልዐለን አርአ። እግል እስያስ ወእግል አቢ አሕመድ ወሰሩ ገሌ ህዬ መዋቅፍ ናይ ደሚር እንዴ ወደ፣ እለ ሐርብ እለ ዲብ ሸዐብ ተ ለትገብእ ለህሌት እንዴ ቤለ ጀላለ ሸዐብ፣ ምስለ ሸዐብ በጥር ዐለ ሸዐብ ትግራይ ወሰሩ ገሌ ከማን መዋቅፍ ናይ እምትዳድ ዐለ እግሉ። ለቀውምየት ዲብ ትግራይ ለህሌት እብ ትግርኛ ትትሃጌ ህሌት ወዲብ እሊ ሙርተፈዓት ለነብሮ ውላድ ሙርተፈዓት መውቅፍ ናይ እምትዳድ እንዴ ወደው ከእቡ ምስል ወያኔ ተእይድ ለአርአ ዐለው። ፍንጌ ኩሎም እሎም በጋ ሙናድል ግርማይ ለቀድየት ዲብ እገር በዴት። ፈመሲር ናይለ ቀድየት እለ ከፎ ገብእ ቀድየትነ ለካሰ እግለ እንዴ ትረሰዐው ዲብ እገር በዴት ፈመሲር ናየ እስኪ ዲበ ወሸርሐከ እግልነ ዲብ አየ ገይሰ ህሌት ቀድየት ናይ ኤሪትርየ? መርሐባ ብከ ድግማን። አወለን፣ ያኒ ለቀድየት ጠብዓን ከመ እንተ ቤልከሀ፣ ያኒ ለምብጣር ለህለ ዮም አይ ወድዕ ጀዲድ መጸ ምን ገብእ፣ አዳም ጠብዓን፣ ያኒ መብጠሪ ለሐዘ አይ አካን በጥር ወምን ዕደት እትጃሃት በጥር ወከመ ለቤልካሁ እንተ፣ ምን ሰለስ እትጃሃት ርኤካሃ ወእለ ሰኔት ተ፣ ያኒ ወለህሌት ተ። ሕነ አወለን፣ ያኒ ላኪን እትሎም ሰለስ ምብጣር ሕነ ዳኢመን ምስለ ቀድየትነ እንበጥር። ወምስለ ቀድየትነ እንበጥር ዶል እብል፣ አይ መውቀፍ አይ ምብጣር ወአይ መውቀፍ ሕነ እነስኡ፣ ለቀድየትነ ለትከድም ገብእ። ፈእለ፣ ያኒ፣ ባርሀት ግድ ትግበእ በ። አነ፣ ያኒ፣ ኦሮ ዶል ልብለከ፣ አነ፣ ያኒ፣ ምስል እሊ ይበጥር ወምስል እሊ ይበጥር፣ ላኪን ምስል ቀድየቼ እበጥር፣ እሊ ይአይድ ወሎህ ይአይድ፣ ላኪን አነ ምስል ኤረትርየ እበጥር ልብለከ። ሱኣል ለመጽእ ግረ እለ ሱኣል፣ እንኮ ምስል ኤረትርየ ትበጥር፣ ኤረትርየ እብ ብጣር ልትበጠር ምስለ እንዲኮኒ፣ እብ ፍንገ ፍንገ እንደ በጠርከ ኢልትበጠርኒ፣ አው መውቀፍ ኢልትነሰአኒ። ፈብታሊ ከመ ለቤልካሁ፣ ሕና ጠብዓን ሰለስ መዋቅፍ እግሉ ለርኤካሆም በዲርመ ዘከርናሆም። ፈሕና አወለን መውቅፍ ናይ እምትዳድ ነሰአናሁ ምን ገብእ፣ አይ ሸዐብ ዲብ፣ ያኒ ምስል ሸዐብ ብዕድ ዲብ ኩሉ ለዓለም፣ ዲብ ኩለ ለዓለም ዶል እብል ዲብ ኩለ አፍሪቅያ፣ እበ ተክዊን ናይ አፍሪቅያ ነሰአናሁ ምን ገብእ፣ ያኒ እምትዳዳት ብና፣ ወእሊ እምትዳዳት እና እምትዳድ ናይ ታሪክ ቱ፣ እምትዳድ ናይ ሰቃፈት ቱ፣ እምትዳድ ናይ ሉቀት ቱ፣ እምትዳድ ናይ ዲን ቱ። ላኪን ወእሊ እምትዳድ እሊ እግል ንፍሀሙ ብና፣ ኦሮት ምን እሊ እምትዳድ እሊ አነ አይድ ህሌኮ ምን ልብል ከማን። ላኪን እሊ እምትዳድ እሊ ኤረትርየ ለልትዐደ እምትዳድ፣ መውቀፍ እግል ልግበእ አለቡኒ። ፈአነ ዮም፣ ያኒ፣ መሰለን፣ እናስ፣ ያኒ፣ ሰብ ዲብ ሜኪት ወለ ዲብ ግርማይከ፣ እለ ቀድየት ሸርቅ ሱዳን ክዶ ገብእ ህሌት ቀር ሸርቅ ሱዳን፣ አነ ምስሎም እሊ ሰብ እሊ እትዓጠፍ ምስሎም፣ ሰብየቶም ቤለ ምን ገብእ፣ በአማን ሰብኡቶም። ላኪን ሰብየቶም ኤረትርየ ይትከሰኒ ኢልብልኒ። እሊ እምትዳድ ዲብ ከበሰ ለህለ ከማን፣ ያኒ፣ ሰብኡቶም እለ ቤለ ምን ገብእ፣ እንፍህመ ሕነ፣ ግድ ትትፈሀም በ። ላኪን፣ ያኒ፣ ሰብኡ ምን ለዐል ኤረትርየ ይኩነ፣ አው ኤረትርየ ለትትዐዴት አሽያእ ይህሌት እግሉን ምስለ። አወል፣ ለምብጣሩ ምስል ኤረትርያ ቱ፣ ከምሰልሁም እብ ዐፈር ወእብ እትጃህ ጅቡቲ ወረኤነ ምን ገብእ እሊ ለህላቱ። ፋሌ ሕነ አነ እብል ዲብ እሊ ለእንወድዩ ለህሌነ ኩሉ ለእትጃሃት ምስል ነፍሱ እንደ ትገሰ ወነፍሱ ሰአለ ምን ገብእ ወምስል ኤረትርየ እግል ልብጠር ሐዘ ምን ገብእ ለምብጣር ሰኔት ይትበደ ምኑኒ። ከመ ለቤልናሁ፣ ሕነ ዮም፣ ያኒ፣ ኤረትርየ ምን አየ መጽአ ህለ ለእኪት፣ ወእኪት እንኮ ትገብእ ህሌት፣ ወእኪት ምን አየ ትረክበ ህሌት፣ ረኤነ ምን ገብእ፣ ምስል እለ ምብጣር እለ እንበጥር። ወእሊ ጠብዓን ዋድሕ ቱ። ዮም ሕነ፣ ያኒ፣ መልህያም እግል ለህለ እግልነ ቡ ከምሰል ሸዐብ ኤረትርየ፣ ሐው እግል ለህለ እግልነ ቡ፣ ሕልፍ ምን ገብእመ፣ ሕልፍ፣ ያኒ፣ ተክቲክ እግል መስለሐት ኤረትርየ እግል ለህለ እግልነ ቡ። ፈምን እሊ መንዙር እሊ ረኤናሁ ምን ገብእ፣ ያኒ፣ ብአይ ሓል ምን አልአሕዋል ሕነ ምስል እሊ ሐርብ አትያም ለህለው፣ እሊ ሐርብ ቃርሓም ለህለው ንዛም አስመረ ወንዛም አዲስ አበባ ምስሎም እግሎም እግል ነአይድ ኢንቀድርኒ። ላኪን፣ ያኒ፣ እብ ወእብ ፍቲ እንዴ ኢገብእ መስለሐትና አየ ህሌት እሎም አየድነ ምን ገብእ ለትብል ሱኣል ያኒ በሊስ ግትርበት በ። ፈምን እለ ጃንብ እለ ለአዳም ልርእየ ይህለ፣ በስ ሰሩ እብ ዐዋጥፍ፣ ሰሩ እብ በዲር እለ ዋድያም ናይ በዲር እት አካነ ህሌት። መለፍ ምን ብከ ናይ በዲር ኢትድብኡኒ። ትትሓሰቦም ልትሓሰቡከ። ሕነ እዴ እሊ እንደ እምብል አወለን፣ ያኒ፣ ለትመጽእ ለህሌት ዋድሐት ግድ ትግበእ፣ ሕነ ወያኔ እምብል ኢኮ። ወያኔ ፍዕለን ሕነ መሻክል ብነ ምስሎም ከሸዐብ ኤረትርየ፣ በዲር ምስል ጀብሀ ሸዕብየ እንደ ወደው፣ ያኒ፣ ቅወ ወጠንየ ኤረትርየ ዲበ እዴሆም አተው፣ እለ ጀሪመት ተ፣ ወእሊ ፋይል እሊ ወእሊ መለፍ እሊ ድቡእ ኢኮኒ። ላኪን ዮም እሉ እንደ ነስአኮ ዮም ክእን ዋድያም ናቶም፣ ብድር ክእን ዋድያም ናቶም፣ ሐተ ኦሮት ክእን ልብለከ። ለካልኣይ ህዬ፣ ያኒ፣ ምኖም አንድነት መጸኒ ህሌት፣ ሚ ትመጸኒ ህሌት? ያኸ እንተ ቤትከ፣ ያኒ፣ ገርሀትከ ግበበ ወአስንየ ወእሊ ውደየ ነፈር ኢመጽኢኒ ለእተ ዲብካነ እምብል፣ ፈእሊ ብጣር እሊ ምስል ኤረትርየ ንብጠር ወምስል ኤረትርየ እግል ንብጠር ህዬኒ፣ ኤረትርየ ሚ ተ መስለሐተ ቅዊት፣ ያኒ፣ ቅዌተ አለብናኒ እብል አነ። ጀሚል። ጠይብ፣ እዘ ሕነ ለቀድየት መዕናተ በደ ህሌት ለቀድየት ዲብ ገበይ እግል ንብለሰ ሐዜነ ምን ገብእ ዶር ናይለ ሙሰቀፊን፣ አካዲሚን፣ ዶር ናይ ቅያዳት ናይ ተናዚም እግል ልግበእ ወጅብ ምናድር ግርማይ። ጀሚል ጅደን። አወለን፣ ያኒ፣ ለሰብ፣ ለሙሰቀፊን ወለምኤምረት ንብሎም፣ ጠብዓን እሎም ዳኢመን ለረአይ ዲብ ኦሮት ሸዐብ ለሸክሎ ህቶም ቶም። ላኪን፣ እሎም፣ ያኒ ለቀድየት እብ ጠሪቀት መድሩሰት፣ ያኒ፣ ምን ዐዋጥፍ ወምን ሕሳባት ብዕደት በረ እንደ ወደው፣ ከለቀድየት ያኒ እንደ ፈነደዋ ወእንደ ረአዋ፣ እግለ ሸዐብ እግል ለአርቡ። ላኪን ዮም ንሕነ ለእኪት ለጻብጠትነ ለህሌት ኖሱ ሕነ ለፋህሚነ፣ ያኒ ወለምሰቀፊነ ለእምብሎም፣ ያኒ፣ ሓለቶም ምነ ሓለት ለሸዐብ ለዓዲ፣ ያኒ፣ ለትፈንቴት ይህሌትኒ። ፈምግል ልግበእ ቡ ለቡ እንደ እምብል፣ ያኒ፣ እግል ልድሮሶ ቡ ለቀድየት እሊ ተማመን። ሕነ፣ ያኒ፣ ተሕሊል እንደ ወደው፣ ታሪክ ምን ጃንብ ታሪክ እንደ ረአው፣ ምን ጃንብ መሳልሕ ናይ ኤረትርየ እንደ ረአው፣ አው መስለሐት ናይ ኤረትርየ እንደ ረአው፣ ያኒ፣ ለእግሎም ለትሰምዖም እንዴ ኢትገብእ፣ ለአማን እላተ፣ ምምክን መውቀፉ ብዕድ ገብአ፣ ብዙሕ ኢከሰና፣ ላኪን ግድ ትግበእ ለህሌት እላተ እግል ሊበል እግል ልቅደር ቡ። ብንስበ ለተናዚም ናይነ፣ ጠብዓን፣ እተ መዓረደት ለህሌት፣ ሓለታመ ነፍስ ለሓለት ዲብለ ሸዐብ ለህሌት፣ ላኪን እላመ ምስል እንደ በጥረት፣ ምስል እሊ እንደ ወዴት፣ መውቅፍ እንደ ደርሰቱ፣ ያኒ፣ ለልትነሰእ መውቅፍ ወመውቅፍ ሌጠ ኢኮን፣ ሕነ ሽቁል ለአትሐዜነ ዮም። ምን ኒደ ብነ? ሕነ ጠብዓን በረ ይህሌና፣ እለ መስአለት እለ እንተ በረ እንደ በጠርከ ይትሐድገከኒ። እሳት ሐቆ ቀርሐት ህሌት ተአነደከ፣ እለ እሳት እለ እበ ተአቀስነ ገበይ ይርኤከ ምን ግፍ፣ ወለተአቀስነ ገበይ ላዝም እንደ ትገሴከ ምስል አድሕድ፣ እለ ጠሪቀት ተ ለእበ እንገይስ ለልብል፣ ያኒ ሜዛን ለቡ፣ ያኒ ምን መሻክልነ እግል ለአትናግፈነ ለቀድር ጠሪቀት እግል ንሕሰብ ብነ ወእግል ልሕሰቦ ቦም እብል። ተማም፣ ግርማይ፣ ያኒ፣ ንሕና አይቱ ንተምኔ እኑ ለቅያዳት ናይ መዓረደት ወለ አካዲሚን ለሙሰቀፊን፣ ያኒ፣ ዲብ ልቦም እንደ አቅበለው እሊ መውዱዕ እሊ፣ ካሰተን ናይ ትግራይ፣ ዲብ ትግራይ ለህላ ወሊ፣ ለመዋቅፍ ለናዮም ዲብ ጃንብ እንደ ከረው፣ ዲበ ቀድየቶም ለአሳስየት እግል ለአቅብሎ፣ ቀድየት ኤረትርየ ዲበ አሳስየት ዲበ እግል፣ ያኒ፣ እንደ አቅበለው ከዲበ እግል ልሽገው፣ ወፊ ነፍስ አልወቅት፣ ዲበ ቀድየት አው ካን ዲበ ሱኣል ለቀደም እለ ለሰአልኩ ዲቡ እግል አቅብል፣ ጠብዓን ለመዋቅፍ ለዐለት፣ ዲብ እሊ መዋቅዕ አተዋሱል እጅትማዒ ዳኢመን፣ ትረአ ዐልከ፣ ትታብዕ ዐልከ፣ እሊ መጃሜዕ መሻሬዕ፣ ያኒ ወሀምየ እቡ፣ እንሰምዮም ዐልነ ሕነ፣ መሻሬዕ እሊ ናይ ትግራይ ትግርኛ፣ ወመሻሬዕ ናይ ግእዝ ወእሊ ናይ አግአዝያን ለልትበህል፣ ወእቡ መረ ዋሕድ፣ ያኒ ሐምላት ናይ ተዕቢአት ሸዲደት ትገብእ ዐለት ዲብ መዋቅዕ ተዋሱል እጅትማዒ፣ ወህተ ዐቢ ተእሲር ወዴት፣ ያኒ በዕድ አልመዋቅፍ ናይ እሊ ኑሸጣእ ዲብ እሊ ፌስቡክ ለህለው ኑሸጣእ ህዳ ዶር ዐቢ ዐለ እግላ ዲብ እሊ መዋቅፍ ለናዮም ምስል እግል ልቀይሮ ከኑሸጣእ ሲያሲይን አው ካን ከኑሸጣእ ድድ ንዛም ለዐለው ዐቢ ዶር ወዴት ለመዋቅፍ ለናዮም እግል ልቀይሮ ከዲብ ተእይድ ናይ እስያስ እግል ልእተው አው ከማን ተእይድ ናይለ ሐርብ ዲበ እግል ልእተው ድድ ናይ ሸዐብ ናይ ትግራይ። ጠብዓን ላኪን እዘ እሊ መዋቅፍ እሊ ጠብዓን ህቶም ሀል ሐቆም ኢኮን ዋጅቦም ኢኮን እግል ኒበል እንቀድር፣ ያኒ ለጀማዐት እሎም አው ከማን ያኒ እግል ምን እንቀልጦም ህሌና? ለአኑ አዘን መሻርዕ ወህምያቱ ለእምብል ለዐና ለሐስከ ምን ገብእ ዲብል አያም እሊ ለሐልፈ ቀናት ህሌት ጀዲደት ቀናት ግእዝ ትበህል ቀናት ቴሌቪዝዮንየት ትቀንጽ ህሌት ትትበገስ ህሌት ዲብ እሊ ካርጅ። ወለ ቀናት ግእዝ ለእዕላናተ እንዴ ተአስተብዴ፣ ያኒ እንዴ ተአስተብዴ ሰምዐካሀ ምን ገብእ ለእዕላናተ ልብ ልብለከ ሸዐብ እለ ቀናት ግእዝ ሀደፈ ሸዐብ ናይ ዲብ ኤረትርየ ለህለ ሸዐብ ወዲብ ትግራይ ለህለ ሸዐብ ሐድ ኦሮ ሸዐብ ለገብአ እንክፎ ምስል ሕድ እሊ ወዲ። ኩሉ አዘ ለሸዑብ ለዲብ ኤረትርየ ለህለ ለሸዑብ ለብዕደት ቀውምያት ለብዕደት ዲብ ሕሳብ ኡቱያመ ኢኮኒ። ትግረ ህለው፣ ናረ፣ ኩናመ፣ ባዜን፣ ሕዳርብ ዲብ ሕሳብ እንዴ ለአትወ እለ ኤረትርየ ፈቀጥ ሉቀተ ትግርንየ ክምሰልተ እንዴ ሐስበው፣ ከዲብ ትግራይ ለህለ ወዲብ እሊ ለህለ መርሐለት ናይ ቀናት ባጽሓም ህለው። መሰለን፣ ተእይድ ናይ ኑሸጣ ርኤከ ምን ገብእያም ዲብ ሸርቀ ሱዳን፣ እግል ለእምትዳድ እግሎም፣ እግል ምን ዓምል ለእሊ ለወዱ ለዐለው፣ ምስሎም ለተዓጠፎ ለዐለው፣ በስ ለተዓጡፍ ይሐልፋነ። ምኑ ወኬን በጥረው፣ ቀነዋት ዲበ ይበጽሐው፣ ገሌ እሊ ዲበ ይበጽሐው። ላኪን፣ አዚ ለሕዝብ ነሌከ፣ ክን ቀናት፣ መርሐለት ናይ ቀናት በጽሐቶም፣ ወዲብ እለ መርሐለት እለ ህዬ ሸዐብ ናይ ትግራይ ወሸዐብ ናይ ኤረትርየ ሐቴ ለገብአ ዲብ ሕድ፣ እሊ እግል ልጅመዕ ምስል ሕድ እግል ለአመሕብር ወድድ ናይ እሊ ድድ ናይ ቁዛት እግል ልሽጌ እንዴ ቤለ ባጊለ ሸዑብ ባጊለ ቀውምያት ዲብ ሕሳብ ኡትያሞም ኢኮኒ። እሊ እንዴ ለርኡ እሎም ነሸጣ እሎም፣ እሊ እንዴ ሰምዑ እሎም ነሸጣ እሎም ለውላድ ሙንኸፈዳት ኒበሎም ዓመተን፣ ያኒ እግል ሚ ነሐምዮም ህሌነ፣ ያኒ እግል ሚ ነሐምዮም ህሌነ፣ ያኒ ለሸቀለት እለ ከማን ሽወየ ሕሳብ ለአትወዴ፣ እሎም ናይ ቀናት ናይ ግእዝ ለትበግስ ህሌት ሚት፣ ያኒ ሀል ህተ እሊ ያኒ እግል ተአድምዕ ቀድር? ትፈደል ግርማይ። ጠይብ፣ አወለን፣ እተ ለቤልካሁ አነ፣ ቀደም እለ ሓጀት ሐቴ እግል ወደሐ ለእፈቴ፣ ሸዐብ ኤሪትርየ፣ ያኒ፣ እምትዳዳት ቡ። ኩሉ ሸዐብ ኤሪትርየ እምትዳዳት ቡ። ላኪን፣ አይ እምትዳድ ምን፣ ያኒ፣ ኦሮት እምትዳድ ምነ ካልእ እምትዳድ ለልትሐረ ምነ ወለለዐበ ምነ ወከመ ሐደ ለወዴ ወከመ ሐደ ለገይስ አለቡኒ። ለአኑ ዮም ኤሪትርየ ነሰአናህ ምን ገብእ፣ ምን ሙንኸፈዳት፣ ያኒ እምትዳዳት ቡ ዲብ ሸርቅ ሱዳን፣ ዲብ ደንካልየ እምትዳዳት ቡ ዳክል ኢትዮጵያ ወዳክል ጅቡቲ። ፈእሊ፣ ያኒ ወእሊ እምትዳዳት እሊ እብ ኩል ለሓለቱ፣ እብ ኩል ለስፈቱ፣ እግለ እምትዳዳት እት ከበሰ ለህለ ምስል ትግራይ መስል። እብ እሸዊ ስፈቱ እሊ እምትዳድ ምስል ትግራይ ለህለ እግልነ፣ እኑ ለትሐረ ወለዐበ ወለለሐዘ ወዴ ወለገብእ እቡ ገበይ አለቡኒ። እሊ ምን ናሕየት ኤሪትርየ ርኤናህ ምን ገብእ፣ ሕነ እሊ እምትዳዳትነ እሊ፣ ያኒ ነሐሽሙ፣ እሊ እምትዳዳትነ እሊ፣ ያኒ፣ እግል ኼር ናይለ ደውለትነ ለዐባይ ወናይለ ወጠንነ ለዐባይ እንወድዩ፣ ለእነ ዐውናቶም ተጃንብ ለካልእ ህለው። ላኪን እለ እግል ትሕለፍ አለቡኒ። ፈብታሊ፣ ካልአይት ለቤልካሃ፣ ፈብታሊ ምግል ኢበል ሐዴ፣ ያኒ አይ እምትዳድ ናይ ኤሪትርያ ኦሮት ምን ኦሮት ለለዐበ ወኦሮት ምን ኦሮት ለሰነ ወኦሮት ምን ኦሮት እለ ሐዘ ለወዴ፣ ውሕደት ወዴ ወፈርትክ ወእለ አነ ምስል ሕውየ እገይስ ለልብለ ጠሪቀት ኢህሌትኒ። እለ አወለን፣ ያኒ ሐተ ምነ ተክዊን ናይ ድወል፣ ባዕድ ድወል እሊ ኩልቀት ዲብ እስትዕማር ለትከለቀት ርኤናሃ ምን ገብእ፣ እለ ማደት እለ ሙሰበተ ህየ። ሚ ተ እለ ማደት እለ ሙሰበተ? እለ ድወል እንኮ ትሸከል ከም በህላ፣ ያኒ ዐን ጠሪቅ ዕርቅያት ወዐላቃት ዕርቅየ እበ ኒደየ ቤልነ፣ ኒደየ መዓ እበ ተቅሲም ለእስትዕማር ለዐለ እቱ ኒደየ በህላ። ፈመ ሐስለ ቤለው፣ ያኒ እበ ጠሪቀት እስትዕማር ለዐለ ንወድየ ነሐይስ፣ ለአኑ እበ ጠሪቀት ዐላቃት ዕርቅየ ዲብ እሊ ፍንጌ እሊ ድወል ለህለ ወዴናሁ ምን ገብእ መሻክል የም አለቡ ወያኒ ወእት አሽያእ ብዕደት ግትትአቴቱ። ፈብታሊ እለ ሳብተት ተ ምነ ንሕነ፣ ጠብዓን ተሽኪል ድወል ሳክት ኢኮን፣ ተሽኪል ድወል፣ እነ ድወል ተዕተርፍ እቡ፣ ወተሽኪል ድወል ዐን ጠሪቅ፣ ያኒ፣ ድወል ለትሸከል እበ ቀዋኒን ልሸከል። ክልኤ ሰለስ ነፈር ወለ 10 ነፈር ወለ፣ ያኒ፣ ሙተዓልሚን ምን እለ ማል እንደ አምጸው፣ ተለቪዝዮን እንደ ወደው፣ ክትበት እንደ ከትበው ለወድዉ አሽያእ ኢኮኒን። ፈእለ፣ ያኒ፣ ሓጀት ብዙሕ፣ ያኒ፣ ንፍረህ ምነ ኢንቀድርኒ፣ ላኪን ከማን ፊ ነፍስ አልወቅት በልበለት ከልቅ ላዝም፣ ያኒ፣ እብ ጀፈር ዕንታትነ ኢንርእያኒ። ለሸቁልነ ለደውለትነ እንደ እንወዴ ወሸዐብነ ተእሲስ ናይ ደውለት ወተእሲስ ናይ ሸዐብ ወውሕደት ናይ ሸዐብ እንደ ነአተርድ፣ እለ እትጃህ እላመ፣ ያኒ፣ እብ ጠረፍ ዕንታትነ ኢንገንሐነ ላዝም ምስለ እንባስር። ላኪን አነ፣ ያኒ፣ ሐስብ ፈህሚ እተ ለትበጽሖ አለቡን። ዮም አነ ደውለት እግል ኢደ ሐዜኮ ምን ገብእ፣ ዲብ እለ እዱንየ ሸዐብ ምንመ ደውለት እግል ኢደ ሐዘ ምን ገብእ፣ ያኒ፣ አልቃኑን አደውሊ ወልሙጅተመዕ አደውሊ ኢሳምሐ ምን ኢገብእ፣ ደውለት ኢትገብእ። ፈአነ እሊ፣ ያኒ፣ ለፈርሀት፣ ያኒ፣ ማዕቁለት ተ አዳም እግል ልፍረህ ቡ፣ አይወ እግል ልፍረህ ቡ። አዳም፣ ያኒ፣ ዲብ እሕሳሱ ወዲብ ቅየሙ ወዲብ ሓጃት፣ ክሱስያት ናዩ ትመጽኡ ህሌት ከእለ ተአትዕብ፣ አይወ ተአትዕብ። ላኪን፣ ያኒ፣ ሐቂቀት ወቅንት ሐዜነ ምን ገብእ እተ በጽሕወ አለቡኒ ወፈርሀት ምን እሎም፣ ሕነ እት ብዕድ መሻክል ወእት ብዕድ ኢለአትሐዘ ገበይ እግል ኒጊስ አለብናኒ። ገበይነ እስክ ብናእ ኤሪትርየ ደውለተ ትግበእ ወሸዕበ ልግበእ፣ ከማ ዩቃል፣ ያኒ ብናእ አደውለ ወብናእ አልኡመ ዲቡ፣ ያኒ ንረክዝ ብነ እብል። ወላሂ ያኒ ጀሚል፣ ከላም ጀሚል ሆ ጠብዓን፣ ህግየ ጠብዓን ዋድሐት ተ፣ ጠብዓን፣ ያኒ እለ ቀናት እለ አነ ማለ የምን እሰመዐ ዐልኮ፣ ወለህግየ የምክን ለእዕላናት ለእግሉ ወዱ ዐለው፣ እሊ ያኒ ሽወየ ክደ ለለአፈርህ ቱ፣ ወፍዕለን ከማን ያኒ እሊ ለአዳም ለሸዐብነ ለካርጅ ለህላ ተአይዱ እግል እስያስ ወሌታት የምክን እሊ ዶል ሳመ ሙበረር ለሀይበከ፣ እሊታት ሙበረር ቱ ለሀይበ። ላኪን እዛ ሕነ ክምሰለ ቀነዋት እለ እንደ ልትአሰስ፣ ያኒ ቀናት ቴሌፍዝዮንየ እግል ትትአሰስ፣ ያኒ ሳህል ኢኮን፣ ሜዛንየት ለአትሐዝየ። ሜዛንየት ግሩሽ ዐባይ ለአትሐዝየ። ያኒ በ10 ዩሮ በረዐከ፣ በ10 ዶላር፣ በ20 ዶላር በረዐከ ለገብእ ኢኮን። ፈሚ አይ ጀሀት፣ ያኒ ክምሰል ጀሀት፣ ያኒ ጀሀት ዐባይ በጥር ህሌት ግራሃ፣ ክምሰል መሻሬዕ ህዳም እግል ሊደው። ፈዲብለ ያኒ እንተ ምን ክላል ሙታበዐትከ ያኒ በዲር ወያኔ ተርትጥዕም እምብል ዐልነ ልብል ዐለው ለአዳም፣ ወያኔ አዜ አየ ህሌት፣ ያኒ ወያኔ ዲብ አድብር ፋግረት ህሌት፣ ምን አየ እግል ትድዓም? በገ ሀል ጀሀት ህሌት ምን ወያኔ ለተዐበ ወላ ለሸዐብ ተ ለልድዕመን ለህለ ገብእ መስለከ? አነ አወለን ያኒ ሸዐብ አው ያኒ ሸዐብ እንደ እምብል ሙልተዝሚን ናዮም አው ያኒ እለ ፍክረት ለለአይዶ ቶም ለልድዑማ ከምኖም ምን እሽትራካቶም ጀምዕወ ህለው ግቲበል ሰዕበት ተ። ላኪን ጀሀትመ ሙአሰሰ ወኢምካንየት ለበ ለትድዕሞም ኢልትሐገል ነአደ፣ ላኪን ያኒ እብ አኪደት አለብና እሊቱ እግል ኒበል ኢንቀድር። ከመ ለቤልካሃ ቶም፣ ያኒ ንሕነ ጠብዓን ከኤሪትርይን ዳኢመን ወያነ ነአትህም፣ ወላኪን ህቶም ወያነ እንደ ልትዓየሮ ትሰምዖም። ወእግል ወያነ ዛቱ፣ ያኒ ለወድዕ እቱ ለህሌት ምሽክለት አለቦም ምስሉ። ላኪን እለ ጀሀት እለ፣ ያኒ፣ ጠብዓን እንተ፣ ያኒ፣ መሰል ህለ እብ ትግርኛ ጎመል ሰሪዕከ ጉንብሕ ጉንብሕ ልብሎ። ጠብዓን፣ ያኒ፣ አክል እሊ ለገብእ እሊ እንደ ወዴከ ፍድር ግትትሐባእ ኢኮ። ፈሐትተድሕ ወያኒ፣ ወሕናመ ብነፍሰ ልሙስተወ፣ ያኒ፣ ለተሰዲ ናይና ወለ አስለሐት ናይና ድደ እግል ንወጅሁ፣ ያኒ፣ እንቀድር፣ ላኪን አዜ እሊ ገብእ ወሎህ ኢገብእ እግል ኒበል ኢንቀድር፣ ላኪን ሙምክን እትጃሃት ከቲረ፣ ያኒ፣ እት ረአስነ ትመጽእ። ወእግል ወቅት ምን ነሐድጉ ለሐይስ እብል ሐይተድሕ፣ ያኒ፣ ጀሚል። መን ቱ ግራሃ ለህለ፣ ወለኪን ሓጀት ሐተ ለእክድት እኑ፣ ያኒ፣ ምን እሽትራካት እንደ ጀማዕከ ወምን ሙልተዝሚን ናይከ አው ምን ሙአይዲን ናይ ፍክረትከ እቡ ለትገብእ ከሚ ህሌት እለ፣ ያኒ፣ ሸክ አለበ። ወነዓም፣ ፍዕለን፣ ወለእክድት ከማን አይቱ፣ ወያኔ ክምሰል ኢትድዕሞም ዲብለ ወቅት እሊ ከማን ሸክ አለበ እግል ኒበል እንቀድር፣ ለአኑ ወያኔ ዲብ አየ ህሌት እግል ኒበል፣ ለአኑ ለወቅት እሊ ዲብ ዓስመት እንደ ጸብጠት ወመአሰሳት እንደ ጸብጠት፣ እሊ ትወዴ ህሌት፣ ያኒ ሸጌ ህሌትኒ፣ ኖሶም ዲብ ሰውረት ለቀይረት ለህሌት፣ ወሰውረት ኖሰ ደዓም ተሐዜ፣ ሰደይት ተሐዜ እንዲኮን ኢትሰዴኒ። ጠይብ፣ ምናድል ግርማይ፣ ንሕና አዜ ዳይመን አይ ሸይ፣ አይ ሓጀት ትገብእ ከእስያስ፣ እስያስ፣ እስያስ ነአትህም፣ እስያስ ኩሉ ለክን ወደለ። እስያስ በኑ ክን እግል ቀድር መአሰሰት ምን ኢትገብእ፣ መአሰሰት ካምለት ወዐባይ ምን ኢትገብእ፣ እንክፎት እስያስ ሚ ሒለት ተ ለክን ለተአተውድዩ ህሌት ኩሉ እስያስ? ጠብዓን፣ እለ ህግየ አማን ተ። ፈዲብ እለ እግል ነአቅብል ሐዜነ ምን ገብእ፣ ያኒ፣ ከመ እብን ኸልዱን ለልብሉ፣ ያኒ፣ ለእስትብዳድ አው ለእንሳን ለዲክታቶር እግል ትግበእ ትፈቴመ፣ ለዐቢድ እግል ልብደው ፈቴ እንዴ ቤለው ዶል፣ ያኒ፣ ሱኣል ቀደመ። ፈህቱ ልብል፣ አነ፣ ያኒ፣ እምበል ተረድድ፣ በደለ ሙስተብድ አው ለዲክታቶር ለዐቢድ እግል ልብደው እፈቴ ቤለ። ያኒ፣ ለሰብዕዉ በህለት ቱ። ለአኑ ለዐቢድ ቶም እግሉ ለሸቁ ልብል፣ ያኒ፣ ህቶም ቶም ለሀምጸዉ ልብል። ፈብታሊ፣ ያኒ፣ እበኑ ቱ እግል ኒበል ኢንቀድርኒ እትሊ ጠሪቅ እሊ ለገይስ እቱ ለህለ፣ እትሊ ፍክረት ለገይስ እቱ ለህለ፣ ያኒ፣ እብ ዐደት ጥሩቅ፣ ያኒ፣ ለለአዩዱ ወለተብዕዉ ወምስሉ ለገይሶ ህለው። እለ፣ ያኒ፣ ሕብእት ኢኮኒ። ሰሩ ገሌ እብ መሳልሑ ሸክስየ ገብእ፣ ሰሩ ገሌ ያኒ፣ ይልተቂ ዲበ ፈሀም ለህቱ ለገይሱ፣ ምስሉ ለገይስ፣ እብለ ጠሪቀት እለ ለልአይድ እግል ለህለ ቡ፣ ብዕድ ህዬ፣ ያኒ፣ ሳልሰይት ገበይ ህዬኒ፣ ያኒ፣ የምክን ዮም፣ ያኒ፣ ዓመተን ዲበ ደውለት ናይ ኤሪትርያ ወዲበ እሊ ለህለ ምን ገብእ፣ ከማን አነ ግረ እለ ገድም እተ እገይስ እተ አለብዬ ወገድም ግረ እለ አየድኮ ምን ገብእ ስጅን ቱ ወአየድኮ ምን ገብእ ህዬኒ እምበል ምራጄ፣ ያኒ፣ ነፍሼ እሊ ትወዴኒ፣ ላኪን አደ ዶቱ ነፍሼ ለአድሕን እበ ወነፍሼ እሊ ለወደ እበ ጠሪቀት አለቤኒ፣ ፈአነ፣ ያኒ፣ ሒለት መትጻጋም ወሒለት መዓረደት አለብዬ ለልብል ጀሀት፣ እሊ ሰለስ ጀሀት ህለ ምስሉ። ላኪን፣ ያኒ፣ ከም መርኤናሁ፣ ካልአይት ህዬ፣ ያኒ፣ በርዱ እላመ እግል ኢንፍረህ እኑ ሸይ ሙነዘም ህለ እንደ ቤልነ እሊ እግል ኢንግበእ። መስአለት ናይ ዲክታቶር፣ ጠብዓን፣ ዲክታቶርያት ረኤናሁ ምን ገብእ እሊ ትደዋሒነ፣ ያኒ፣ ኩለ መሳልሕ እሊ ትገብእ፣ ላኪን ሐተ መረት እግሉ ሃገከ ምን ገብእ፣ ከመ መስብሐት ለትበተከት ኩሉ ፈረጠር ገብእ። እለ ረኤናሃ፣ እት ቱንስ ረኤናሃ፣ ወእት መስር ረኤናሃ፣ ወእት እሪ ረኤናሃ። ፈአስክ አደ ለገይስ ህለ ቦኒ ኢኮን፣ ላኪን እሊ ምስሉ ለህለ የምክን ምስል ግያሱ ለበጥር ኢኮኒ። ከመ ተስብሐት ለትበተከት ፈነጥር ለትገብእ ፈነጥር ለገብእ ቱ። ፍዕለን እለ ኑቅጠት እለ ብልሙናሰብ ኑቅጠት ምህመት ተ፣ ወሐተ መረት ሀገ ምን ገብእ መሲርነ ከፎ እግል ልግበእ ቱ ግራሁ ለትብል ዲበ መጽእ ለህለ ክፋል እንሻአላህ እግል ንህደግ ዲባ ቱ። ወዮም ናይ ዮም ካልኣይ ክፋል ዲብ እለ ክሉሳም ህሌነ። ሹክረን ሙናድል ግርማይ፣ አስክ ሓሪት ለትመጽእ ህሌት ሳምን እብ ደሐን ለትራክበነ። ትትከለስ ጀላብ ሐቂ። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአፍያች አፍያኪ። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአፍያች አፍያኪ። ለግምነትኪ፣ ለግምነትኪ ትመቼተ አመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል ዐማርኪ። ገኖበቼ ትትከለስ ጀላብ ሐቂ። ገኖበቼ ትትከለስ ጀላብ ሐቂ። ገኖበቼ ትትከለስ ጀላብ ሐቂ። ገኖበቼ ትትከለስ ጀላብ ሐቂ። መርሐበ ብኩም ሓይሳም መተንስየትነ። ምን እሊ እንዴ አትሌነ፣ ሕፋዝ እት ሀውያትከ አው እንትሓር እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ሉቃት ለነሰአናሁ መውዱዕ እግል ንቀድም እግልኩም ቱ። መታብዐትኩም እንሴ። ኬረን ሰእዮብ። ለበዝሐው ስዋር፣ ምነ ኖሶም ለልክዕዉ ደም በሪእ እግል ልግበኦ ለልትነፍዖ እቡ እሙር በሰር ሀላ እሎም። እሊ ህዬ ሰውረት ውላደት በሌዕ ልትበሀል። እለ ዘዐት እለ፣ ሐዘን ወትዕስ ለትሸርሕ እንዴ ኢትገብእ፣ ሰውረት ለሰበበተ ከሳረት አርወሐት ምስምሰ እግል ትግበእ ሰበት ተሐዛቱ። እሊ ዓረሮት ወአትጋረሞት ሰውረት ህዬ፣ እተ ትኬለመ ርሽመቱ ክምሰል በጽሐ፣ ላመ አረይ ጋብአም እንዴ ኢተርፎ፣ ግብኦም ወመጺጸቶም እንዴ ልርእዋ፣ እሊ ምን ገቡይ ለሻክፈ አስሉብ እብ ኩሉ ልቦም ልትከቦቱ። ክምሰላ ለአፈኖም አንፋር እንዴ ልትዓወኖ ልትረአው። ዲብ እላ ሸዐብ ኤረትርያ መሰል ካፍየት ቱ። መኢዲን ጀብሀት፣ ጀብሀት ለወዴቱ ሴመ ኢመስል እቶም፣ ከጀብሀት ዐባይ እት ልብሎ ነብሮ። እተ ክምሰልሁመ መኢደት ሸዕብየት፣ ለሸዕብየት ወዴቱ ወተአተላልዩ ለህሌት ጀራይም እንዴ ልርኡ ወሰምዑ፣ ክመ ሐቴ ኢወዴት እንዴ ለአዩዳ ወአርወሐቶም እንዴ ሰበሎ እላ ልትረአው። እብ ተእይድ ናይ ርሖም ሌጠ እንዴ ኢለከፉ፣ እግል ብዕዳም አምበል ሸዕብየት መንበረት ክምሰል ይህሌት እግል ልቦሎም ለሐዘው። ፈና እት ረአስ ፈና እተ ለአተላሌ እቱ ወቅት፣ ብዝሓም አብርያ መዋጥኒን ሐቆለ ፈነው፣ ሞት ናይ እሎም ፋንያም ለህለው መዋጥኒን አስባብ ሐሰት እንዴ ትከለቀ እላ፣ አተላለዮት ሰውረት እግል ልትአከድ ለልብል ምስምሰ ቀርብ። እሊ ምን ገበዩ ለሻክፈ ተፍኪር፣ ሰውረት እግል ተተላሌ ገብአት ምን ገብእ፣ ውላደ ምን ኢትበሌዕ ብዕድ ሕርያን አለበ ልትበሀል። እሊ ሰበብ እሊ፣ ለሰውረት ሰልፍ እግል አህዳፍ መቀደስ እንዴ ተአስተብዴመ፣ ክም ምስምሰ ቀርብ። ሰውረት እንዴ ትብል ዐለት፣ እት ዐመልየት ናይ ሄራር ዎሮት አሳስያይ ላቱ ፍንቱይ ጠባዬዕ ተርኤ። ለትበገሰት እሉ አህዳፍ መቀደስ እንዴ ኢገብእ፣ እግል አህዳፍ ረሓ ወነፍሳ ለቀድረት ሀውየት ክም በ ትቀርብ። ምን ሀለዮታ ለለዐቤ አህዳፍ እግሉ እግል ትክደም ብግስት እት እንተ፣ እሊ ሀደፍ እሊ ኩሉ ረአሱ እንዴ አዝመት ምኑ፣ ሀለዮታ እግል ተአክድ ለትወድየ ክድመት ለትወቀለት ወናይ ደንጎበ ሀደፍ ናይለ ንዳል ገብእ። ሐተ ዶል ሰውረት እት ክልኤ ለትፈናታየ ሀይአት ክምሰል ትከፈለት፣ እግል ረሓ ምነ እግል ትክደሙ ለትበገሰት አህዳፍ መቀደስ እንዴ ፈንቴት፣ እግል ትርአያ ዶል ተአነብት ወናይ ረሓ ፍንቲት ሀውየት ክምሰል ጠወረት፣ ለዎሮት እግል ሀለዮታ ሰበብ ለገብእ ሀደፍ፣ እት ሀውየት ረሓ ዶል ተሓፍዝ ሌጣ ቱ። ሐቆ እለ ግድም፣ አድማይ ውላዳ ክም ውሒድ ምንመ ልውሕዝ ኢለአረውያኒ። እሊ መዋዲት እሊ አስክ ለአምዕል ለአጃላት ተምመ ተአተላልዩ። ሀደፋ፣ እት ረአስላ ሰልፍ ገለድ እንዴ አቴት ለትበገሰት እሉ አህዳፍ መቀደስ ዝያድ እግል ልትርኤ ወሀለዮታ እግል ተአክድ ሌጣ ቱ። ሀለዮት ሰውረት እግል ልትአከድ ለልብል አከይ መፍሁም እት ኩሉ እንዴ ሳብቃ፣ እት ለትወቀለት ረሽመቱ ክምሰል በጽሐ፣ ወጠን ታመት እግል አተላለዮት ሰውረት እግል ትክደም ትትሐሬ። እትሊ ወቅት እሊ ህዬ ሰውረት ሐቴ ናይ እምበዝላምበ መርሐለት ክልስት ህሌት በህለት ቱ። እሊ ህዬ ሰልፍ ሰውረት ትትበገስ ህሌት፣ ሀደፍ ወጠን እግል ትክደም ቱ። ሐረ ላኪን ወጠን ሰውረት እግል ልክደም ልትቀሰብ። ኩሎም ምስል ሕበር እብ ሰኔት እግል ልንበሮ ኢቀድሮኒ። በስ ክልኢቶም እንትሓር ምን ኢወዱ። እሊ ጠባይ እሊ ዲብ ሰውረት ኤረትርያ እት ክልኢቶም ተናዚም ጀብሀት ወሸዕብየት ዋዴሕ ትረአ። እሊ አዜ ኤረትርያ ክሪት እተ ለህሌት መርሐለት ሐሳሲት፣ ግረ እንዴ አቅበልና ምን እንርእያ፣ ምን ሐቴ ሐቂቀት ለትበገሰት ክምተ እግል ንፍሀም እንቀድር። ህተ ህዬ፣ ሸዕብየት ዕምረ እግል ተአትራይም ስዱል ሐልፈ መግሀፍ አርኤት። እሊ ህዬ፣ ሀለዮተ ሐቆ ሕርየት ሰበብ ምንመ ይዐለ እሉ፣ ለአዳፈዐ ወልትደፈዕ ምን ነፍስከ ዳፍዖት ለልብል እት መብደእ ደማን ለአተንከባ ቱ። ዲብ ደንጎባ፣ እግል ልትበጸሕ ለህሌት እሉ ሀደፍ ሰውረት ተሕሪር አርድ ወሸዐብ ምን ገብእ፣ ሐቆ ሕርየት፣ ሰውረት ምስል ኩሉ ኢጃብያተ ወስልብያተ እግል ተክትም ዐለት እለ። እሊ ህዬ፣ ለበነ እት ሜዳን እንዴ ተርፈት ንዳል ሸዐብ ትመሬሕ ለዐለት ሸዕብየት እንዴ ሐቀት፣ ምስል ምጅተማዕ ኤረትርያ እግል ተሓበር ዐለት እለ በህለት ቱ። ሸዕብየት ላኪን፣ በደል እሊ ሕሉል እሊ ብዕድ ገበይ ትማጤት። ሀውየት ሸዕብየት እግል ትትዐቀብ ወትትሐፈዝ እተ ገብአ ንዳል ሐዲስ፣ ናይ ደንጎበ ሀደፍ፣ እለ ለህሌነ እተ ትልህየ ሲያሰት እተ እግል ንብጸሕ ቀደርነ። እም አማንመ ሸዕብየት ለትደፈዐ ወልትደፈዕ ሀለዮተ እግል ተአክድ ሐሬት። ለሀለዮተ ህዬ እብ ዐውል እግል ሕርየት ለልትአከድ ቱ። ንዳል አው ሰውረት እግል ሕርየት ለትበገሰ ሀደፍ ቱ። ሸዕብየት ላኪን እብ ሕርየት ወጠን እግል ትተልሄ ሐሬት። እለ ሀውየትከ ዲበ እግል ተሓፍዝ ለገብአ ጅህድ እት ለትወቀለት ረሽመቱ በጽሐ። እብለ ገብአ ልግበእ፣ እት ንዛም ዲክታቶር ለልትርኤ ምስትሒላት ሀላ። አንዝመት ዲክታቶርየት እዋዴሕ እግል ልሽርሖ ለኢቀድሮ አህዳፍ በህለት፣ እት ዐለም አስክ አዜ እግል ልትበጸሕ ለኢቀድር አህዳፍ እግል ነሐቅቅ ለልብል ጀርቤታት ምኑ ለትበገሳ ቱ። እብ ነዘርየት እግል ዲመ መቅቡል ዲብ እንቱ እግል ልንበር ለቀድር፣ እብ ጀነት እድንየ ለልትአመን ንዛም ሹዒ እግል ለአስሱ ለቀድር ጠበቃት ለአለቡ ምጅተመዓት፣ እብ ድወል ሹዕየት ምን ኢገብእ፣ ኩለን እለን ድወል እግል ዐስሮታት ስኒን ለሓለፈያ ጅርበት አስባብ ወኢገብአት። እትሊ መጃል እሊ ሸዕብየት በዐል በክት ኢኮን። እግልሚ ምን እምብል፣ ለሰልፍ በገሰቱ ለሀደፍ ሕርየት ኤረትርያ ምን ገብእ፣ ወሕርየት ኤረትርያ ሐቆ መጸት፣ እሊ ሀደፍ እሊ ዲመ ዳይም እግል ትሽቄ ቱ ለልትቀደር ኢኮን። ሰበት እላቱ ሀለዮት ሸዕብየት ሐቆ ሕርየት ኤረትርያ ለአክተመ። ሸዕብየት ላኪን፣ እት ሀውየታ እግል ተሓፍዝ ወአህዳፋ እግል ተሐቅቅ ላዝም ብዕድ አስባብ እግል ትክለቅ ዐለት እለ። እሊ ኩሉ ምጅተማዕ ኤረትርያ ምን ሐዲስ እንዴ ትነዘመ ወተዐስከረ፣ ሐዳስ ወዲብ እርድ ይህሌት ሓለት እግል ትክለቅ ትበገሰት ወዲብ ፍዕል ተርጀመታ። መብዝሖም ውላድ ሚን አድም ሀውየቶም በደል ለሐድጎ እንትሓር ፈድሎም። ሰበት እላቱ ውላድ ሚን አድም ለልትፈረጎ እበ ሀውየቶም፣ ዲን፣ ህግየ፣ ወጠንየት ወብዕድ እግል ልሕደጎ ዶል ልትጠለብ ምኖም፣ እብ ክለ ሒለቶም ለለዓርዶ ወእስክ አክር አርወሐቶም ፈግር ልትሓረቦ። ዝያድ ክሉ እት ንዳል ኤረትርያ ለትርኤት ሐቂቀት ምን ተህሌ፣ ለዎሮ ዝያድ ለካልኣይ እንዴ ዜዳ ወሔሳ፣ ሀለዮቱ እግል ለአክድ እብ ጀብሀት ወሸዕብየት ለገብአ ጅህድ ወአከይ አፍዓል ቱ። እሊ መዋዲት እሊ፣ እብ መቃብል ህውየት ልትርኤ እት ህላ፣ ለአትዳፈዕ ዐውል ልትደፈዕ እበ ኢከስስ፣ እት ህውየትከ እግል ተሓፍዝ ለልብል ተቅይም ልትሀየቡ። እብ ተእኪደት፣ ምነ እግል ሕርየት ኤረትርያ ለገብአ ሀደፍ መቀደስ፣ ጀብሀት ወሸዕብየት እት ዕቅበት ወሕፍዘት ስያደተን ለአድፈዐያሁ ዐውል ዘይድ። ክሱሰን ሸዕብየት እት ህውየተ እግል ተሓፍዝ፣ ምነ እት መደት ንዳል ለአድፈዐቱ፣ አዜ ሐቆ ሕርየት ዲብ እለን 29 ሰነት ለአድፈዐቱ ዐውል በዜሕ። ጀብሀት ዕምረ ኢጠወለት ኢኮን፣ ለባልየት ወላ ናይ ተሐዝብ ሀውየተ እንዴ ኢትጠልቅ፣ ብዘሕ ዐውል ክም ወአድፈዐት እሙር ቱ። እት ደንጎበ ጀብሀት ዐባይ፣ በደል ሀውየተ ትጠልቅ እንትሓር ሐሬት። ሸዕብየትመ እተ ክምሰልሃ፣ ለእንሳንየት ለአለባ፣ ዲክታቶርየት ወእብ ጀራይም ለትትፈረግ ሀውየታ እግል ትሕደገ ሰበት ኢቀድረት፣ እብ ስጋዳ ሐብል ሽንቆ እንዴ አስረት ተአንተሕር ህሌት። ለአማን እላታ፣ ክልኢቶም ተናዚም ጀብሀት ወሸዕብየት ሀውየቶም እብ ሀውየት ሸዐብ ኤረትርያ እንዴ በደለዋ፣ ምን እንትሓር ድሕናም ምን ገብኦ ሰኒ ዐላ። ኬረን ሰእዮብ። ሓይሳም መተንስያትና፣ ሕፋዘት ሀውየትከ አው እንትሓር እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ሉቃት ለነስአናሁ መውዱዕ ዲብለ ተምም ሀላ፣ መታብዐትኩም ነሐምድ። ሓይሳም መተንስያትና፣ ናይ ዮም በርናምጅና እግል ነአትምም፣ አክባር እግል እድገምግልኩም። እት ሕዱድ ኤረትርያ ወሱዳን ደዋይሕ ጉልሳ ምን ኤረትርያ እንዴ ሀርበው ሱዳን ለእቱ ለዐለው ክልኦት ሻብ እብ ቅዋት ሐረስ ሕዱድ ኤረትርያ ክም ቀተለው ዔማታት እግል ክርን ሰእዮብ አከደው። እሎም ዲበ ሐልፈት እትኒን ዮም 28 ዲሰምበር ሰነት 2020 ጽቤሕ ምድር ለትቀተለው ኤረትርይን ሸባባት እተ ለትቀተለው እተ አካን ውዕላም ክም ዐለው ወሸዐብ ሀውየቶም እግል ኢለአክድ ወእግል ኢልርፍዖም እት ርሑ ክም ፈርሀ፣ አድሐ ዴሽ እንዴ መጽአ ለገናይዝ እስክ ዳክል ኤረትርያ ክም አተው እቡ፣ ኖሶም ለሸሀደው ስካን ለደዋይሕ እግል ክርን ሰእዮብ አከደው። እሎም ለትቀተለው መዋጥኒን ምን አያ ክም በገሰው ምንመ ኢተአመረ፣ እት ዕምር ዕሽሪናት ሰበት ቶም፣ ክመ ልሙድ፣ ምን ሳወ ለሀርበው እግል ልግብኦ ክም ቀድሮ ወቀደም እላመ፣ ምን ሳወ ለልሀርቦ ሜርሓይ ለአለቦም ወገበይ ለኢለአምሮ እንዴ በዱ፣ እብ ከረ ጉልሳ እስክ ከሰላ ለአቱ ክም ዐለው፣ ምን ስካን ጉልሳ ለትረከበት ሐብሬ ተአፍህም። እሊ ክእነ እት እንቱ፣ ሕክም ሸዕብየት እብ ምስምሰ ኮሮና ቫይረስ ካልእ ዶል፣ እግል ሸዐብ ኤረትርያ ምስለ ብዲር ፍሩድ እቱ ለዐለ መኔዕ ለገብአ ልግበእ መዋጥን እግል ልትሐረክ እተ ማንዕ እቱ ለሀላ ወቅት፣ ሳልም ዐሊ ወለሰሐር ለልትበሀል ሻብ መዋጥን ምን ረሻይዳ፣ ምስል ወድ አቡሁ ጅነ ንኡሽ እተ ሳፍሮ እተ ለዐለው መኪነት እብ ቅምብለት ክም ቀትለዎም፣ ምን አህል ሀይአ አልወጠንያ አልኤሪትርያ ለመቃወመት ዲክታቶርያ ለትረከበት ሐብሬ አፍሀመት። አልሀይአ አልወጠንያ ክምሰል ለሐበረቱ፣ እሎም መዋጥኒን ምን ርሒብ እስክ ሆጀሊ ለትትበህል መንጠቀት እንዴ ገይሶ፣ እት ገበይ ለጸንሐዎም ቅዋት በሐር ኤረትርያ ቅምብለት እንዴ ለክፈው እቶም፣ ምስል መኪነቶም ክምሰል አንደደዎም ወእተ ዶሎም ክምሰል ሞተው ተአመረ። ምን አልሀይአ አልወጠንያ ለኤረትርያ ለመቃወመት ዲክታቶርያ እበ ትረከበት ሐብሬ፣ እትሊ ወቅት እሊ፣ እብ ምስምሰ ኮሮና ቫይረስ እት ከረ ወድኢሎ፣ ሽዕብ፣ አፍዐበት፣ እምህሚሜ ወርሒብ ለህለው መዋጥኒን መካይኖም፣ ሕኩመት ጃምዐቱ ክም ህሌት ወመፋትሕ ሰልሞ ክም በህለው፣ ወእሎም አዜ ቅቱላም ለህለው መዋጥኒን፣ እሊ ቀራር እሊ ኬደው እንዴ ትበህለው፣ ኸጥወት እዕዳም ክም ነስአት እቶም እሙር ሀላ።